झुलकिन चाहै छाया वस्तु अनुसार काढ़ आँखामा काढ़ै संसार फुलको आँखामा फुलै संसार काढ़ आँखामा काढ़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 ै संसार Opal International presentation Dharma Dhwani Feel the timeless sounds of Dharma Now available in market Dharma ko dhwani phailiyo Buddha vani gunjiyo Vishwa nai dhak mak bari shanti phool phuli धर्म को ध्वनि फैलियोस बुद्ध वाणी गुंजियोस विश्व नै ढकमक पारी शांति फूल फुली रहोस ဒီနေ့ဆုံးရရှိပါသည်ရှင်ဗျာ။
फागुलो बाबुले एकदमै गुरु चर्चा आइपुग्छ र राजा र ऋषिको आमा फलिमा कहिले दुनोटी जो भन्ने छ पञ्चा ध्यानो यो छोटे खा चाहिँ माले पञ्चाले दिने खामा सिया दिबी सजाइ यो सजाइमा मम्मी गाडी भिडियो आउने नै ဒီ वचन ओरिया ဒီ जिमो ने खा जो ये सिया दिबी सजाइ सिम्बी जीरो को वाला नि शॉट लेंगे जाए अगो मम्मी रो सा सिन ये नो जिया नो ने जिया नंबर 1 का मथि मकिन ने को ये दी दरो तमी को लीसा या ဒီလေးသာသာပြောဆိုရတယ်ဒီလေးသာသာဆက်ဆံရအဲ့လိုမဟုတ်ဘဲနေမိမိတို့ပြောကအဲသူကငါရဲ့ဇနီးပါပဲငါလေးစားရမလို့ပါဘူးပြီးဆိုင်ရမလို့ပါဘူးဆိုတော့အဲ့ဒီလိုအတွေ့အကြုံဝင်ပြီးတော့မလေးမစားပြောဆိုမှာမလေးမစားဆက်ဆံအဲ့ဒီကိုအဲ့တော့ကိုရဲ့ဇနီးရပေါ့ကိုရဲ့ပြောဆိုချက်ကိုယ်လက်ခံကြတယ်အရှင်းရတယ်အဲ့ဒါလေးပြီးဆိုင်ကိုရဲ့ပြည့်မှုကြောင့်မလို့အဲ့ဒီလိုပဲအဲ့ဒါလေးကြီးဆိုင်ရယောဂဒီကိုအမျိုးသားချင်းချင်းတွေ့ပြီးဆိုရှင်ကိုရဲ့အမျိုးသမီးအကြောင်းလေးကိုအဲ့ဒီလိုပြောလို့ရှင်ကိုမျိုးသမီးတိတ်ခါရှာဆိုရယ်အဲ့ဒီကိုရဲ့အိမ်ကြီးမကောင်းကြောင်းတွေပြောပြီးအဲ့ဒါဒီစင်ပြကြကိုရဲ့သူကငါကိုရဟာမကောင်းကြောင်းတွေပြောနေတယ်ဘယ်လိုပဲပါညာလို့ပြောပြီးတော့ဒီနောက်ကြီးပြေးသွားပြီးတော့ပြောရဘူးလို့အဲ့ဒါပြောလိုက်ရင်ကိုတို့လည်းမြည်ပြီးပါပြီလို့အဲ့ဒါဒီကပြဿနာတယ်မဟုတ်ကြည့်ချင်အဲ့ဒါကိုမလေးမစားပြောစင်နေတဲ့ဆက်ဆံနေတဲ့အတွက်အဲစေဘောနေကိုရေးပြီးတော့ပါအဲ့တော့ကြားနေမှာအဲ့လိုချင်းမျိုးဟိုဒီလေးစားရကိုပြောဆိုနေချက်ပြီးကိုဒီလိုချင်းတိတ်ခံကြရတယ်ဆင်းမရရဘူးကိုပြီးမှနေချက်ပြီးတော့ဒီလိုချင်းတိတ်ခံတော့အဲ့ဒါဒီလိုသမီးကြီးကမိန်းကလေးကြီးကချက်တာပြောတာဝါသနာပါလေကလေးဘွားကလေးကတို့ဒီစော့ပြီးလို့ရှိရင်ယောက်ျားလေးတွေကတော့နည်းမလို့အဲ့ဒီလိုလျှောက်ဒီအပြစ်တင်နေတယ်ဆိုရင်နာရတော့ပြင်မမချက်ပြုတ်စီမံပြရတယ်သူကတော့အကောင်းမှမပြောဘူးဆိုပြီးတော့ခြေပန်းကြီးပွေးစားလိုက်စားမှမမေဇာမမကိုဇနီးမယားပေါ်မှာဘဝတခြားတော့ဒါသစ္စာရှိတယ်ဘာဒီကိုဇနီးမယားပေါ်မှာဓမ္မတာရှိလို့ဒါဘဝနဲ့ချက်ပြဲမှာဒီချက်အရေးရတော့ဒီလိုတော့ဘုရားသတိတော်ကိုဒီပြည့်တဲ့ကိရှင်ဒီတကားတာကံကြမ်းကြမ်းတဲ့နေ့ကြာဒုတိယဘာလို့ကုန်တော့ဘူးဒီအခါအောင်သူပြူလိုက်ကြပုံများတဲ့ဒီသံဃာတော်ဘာမှာဒုက္ခပြည့်နေနေတော့ဘာသာဘုရားဘုရားသူမြတ်ကျန်တဲ့ဘံတော်ဘာမှာလို့ဒီမှာမြင့်တဲ့သံဃာတွေကတော့အားလုံးမြင်တယ်ဘာမန္တသတ္တဝါဒေဘန္ဒရာကိစ္စဒုတိယဝတ္တပညာမစ္စန္ဒသမောဒသာဘောဒောရာဒောဓမ္မသတိသေးပါရိယသန္တော်တိနိဝါမနတိယောဒုက္ခဒုက္ခိယောသောသာဘဂဝေတိလပတတိဒေဝကာတိကုသုပေနဗေဒံသမ္မာမာယေခေတောသဇဗုဒ္ဓါမသရေကိစီယနာဝုတိနောပါပရိယောဥဒောတိသန္တော်ဘဂဝါသောတောကနံဘောယယံတိသန္တော်ဘဂဝါသောတောကကာကြခြင်းသာသာကြခြင်းသင်္ကန်းတပိသင်္ကန်းတပိသာရှိသောသာရှိသောဣခရာတုကိုဣခရာတုကိုသုဒ္ဓံကြခြင်းသုဒ္ဓံကြခြင်းရဏဂုံသုံးပါနိရဏဂုံသုံးပါနိသာဘတိလာသာဘတိလာသောတိကြခြင်းသောတိကြခြင်းဘောဟုစုတုကိုစုစုတုကိုအာထုံပါ၏အာထုံပါ၏သီရဏ၏ဣသေသနာ၏သန္တတိကြသန္တတိကြဝိတောတုတိဝိတောတုတိရေအနေရှင်ပြီးပြေရှင်ပြီးပြေအောင်ချမ်းသာအောင်ချမ်းသာနေတရားတနေ့တော့အာတောရတော့ဥဒုကောင်းမှုဥဒုကောင်းမှုစုစုပြီးအစုစုပြီးဘုရားကားကိုဘုရားကားကိုဒီကဘုရားဆောင်ချောင်းနေကြတော့ဆောင်ချောင်းနေကြတော့ချမ်းပေါင်းတို့အမြပြေဝပါရင်အမြရာ၍အမြရာ၍ချမ်းမှာချမ်းမှာချမ်းသာကြပါစေတော့ချမ်းသာကြပါစေတော့အာလောကတရားတရားအမြအမြအမြယူလောဘုရားဘုရားသာဓုသာဓုသာဓုအမြအာလောကတရားတရားအမြအမြအမြယူလောဘုရားဘုရား
मलाई त
तिम्रो यादमा कतै छोडिन जाउ छेउमै बस स्याच मायाले कति राम्रो तिम्रो रूप कति राम्रो कपाल रात छेक सटमा लैलै तिमी झनै बबाल रात छेक सटमा लैलै तिमी झनै बबाल झन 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 बढ्छ धडकन झन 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 बढ्छ धडकन रात छेक सटमा तिमलाई देख्दा होसमा हुन्न मन रात छेक सटमा तिमलाई देख्दा होसमा हुन्न मन लैला लैला लैलै लैला लैला लै sweep you off of your feet. Will your mouth still remember the taste of my love? Will your eyes still smile from your cheeks? Darling, I will be loving you till we're 70. Baby, my heart could still fall less hard at 23. And I'm thinking about how people fall in love in mysterious ways. Maybe just the touch of a hand. Well, me, I fall in love with you every single day. Just wanna tell you I am. So honey, now take me into your loving arms. Kiss me under the light of a thousand stars. Place your head on my beating heart. I'm thinking out loud, maybe thank you.
मा पहाड़ चारे